ရန်ကုန်တက္ကသိုလ်290 1920 90စာဆောင်မှဆရာမောင်လှကြည်ရေးသားတဲ့ TU ဆိုတဲ့အကြောင်းအရာနဲ့ရွှင်ချိုပြုံးဤနေ့စဉ်မှတ်တမ်းဆိုတဲ့အကြောင်းအရာလေးများကိုဖတ်ပြပေးသွားမှာဖြစ်ပါတယ်။ TU ကိုသက်ဖေဖြိုးကိုသက်ဖေလှူဆမ်းမအောင်ဖြိုးဟုခေါ်ဝေါ်ဟစ်အော်ရင်လူတယောက်သည်ဆရာဝန်မောင်သက်ဖေဟုသောကြေးဆိုင်ပုတ်ကလေးဆွဲကတ်ထားသည့်မကိုလန်းရှိစေးတိုက်တစ်ခုအတွင်းသို့တုတ်သီးတုတ်ပြာပြေးဝင်သွားလေတယ်။ထိုအခိုက်တွင်အင်းကြီးရှိအဖြူကြီးကိုဝေ့၍လက်တစ်ဖက်တွင်ဆရာဝန်များအမြဲဆောင်ထားလေရှိတဲ့နှကြက်တစ်ခုကိုကင်ကာစေကံအတွင်းမှထွက်လာသောလူရွယ်တဦးသည်ပြေးဝင်လာသူကိုမြင်သဖြင့်အလိုကိုကတည်ပါလားအရေးတကြီးနဲ့ဘာဖြစ်လာတာလဲဗျာခမည်းမျက်နာကြည့်ရတာလဲတခုခုဖြစ်လာသလိုပဲကဲထိုင်စမ်းမအောင်ဘာအကြောင်းလဲမြန်မြန်ပြောစမ်းပါဗျကိုဘတီမာတော်တော်နဲ့စကားမပြောနိုင်သေးပဲအတန်ကြာမှအပေါ်အင်းကြီးအိတ်ထဲမှလက်ကင်ပေါ်ဝါကိုဆွဲထုတ်၍မျက်နှာရှိချွေးများကိုတုတ်ခါဒီလိုဖြို့ကိုတက်ဖေကအာယာယံထီကြီးဖွင့်ပြီးတဲ့ကျွန်တော်စီစောစောကတွင်ပဲကြီးနှံ့ရတယ်ဟင်ဟုတ်လားခမည်းအမောပန်ပြေးလာပုံထောက်တော့ကျွန်တော်ထီပေါက်တာလာပြောမလို့ထင်နေဟုတ်လားကိုဘတီကျွန်တော်ထီပေါက်သလားကော်တာပဲဖြို့ကျွန်တော်ပထမများပေါက်နေသလားဗျာမြန်မြန်ပြောစမ်းမှာကိုဘသည်ဒါကြောင့်ခမည်းမောကြီးပန်းကြီးနဲ့ပြေးလာတာကိုပြောစမ်းမှာမြန်မြန်ဗျာလှုပ်စမ်းမှာနေပါဦးကိုသက်ဖေတိတ်လို့မကြည့်စမ်းပါနဲ့ဦးကျွန်တော်ပြောပါမယ်ဒီမှာကိုသက်ဖေခမည်းတော့ပထမဆုမပေါက်ဘူးဗျထိပြင်လူပေါက်သွားပြီဒါဖြင့်ဒုတိယဆုလားဒုတိယဆုလည်းမနှဲပါဘူးဗျာဒုတိယဆုခမည်းပဲရပါစေဗျာဒီမှာပထမဆုပေါက်တဲ့လူအတွက်ကျွန်တော်လာတာကိုသက်ဖေဘသူလဲပထမဆုပေါက်တာကဗမာပဲလားဗမာမို့လို့ပေါ့ဗျာဒီလိုပြုတ်ကိုသက်ဖေပို့စကော့မားကတ်အနောက်ကလမ်းကြီးပြင်နေတာကိုခမရတတိထားမိတယ်မဟုတ်လားအဲ့ဒီလမ်းပြင်ဖို့အတွက်လမ်းဘေးမှာကြောက်ထုနေရတဲ့ဦးဖိုးမြဆိုတဲ့အဖိုးကြီးတယောက်အိုင်ယာလန်ထီမှာပထမဆုရတဲ့အကြောင်းကျွန်တော်စီကိုတန်ချိုးလာတယ်ဟင်ဟုတ်လားကြောက်ထုတဲ့လူဆိုတော့တော်တော်စင်းရဲမှာပဲဗျို့စင်းရတဲ့လူတွေကပောက်တာဝမ်းသာစရာပဲအဲ့ဒါခမည်းအဖိုးကြီးအတွက်တခုဆောင်ရွက်ပေးစီခြင်းနဲ့ဗျာကိုသက်ဖေဘာဖြစ်လို့လဲဘာလဲအဖိုးကြီးထိပောက်တယ်ဆိုတာကြားလို့ဝမ်းသာလုံးစို့ပြီးမေ့သွားလို့လားဒါဖြစ်လားမြင်မြန်သွားမှဖြစ်မယ်ဘာမှမဖြစ်သေးဘူးထိပောက်တဲ့အကြောင်းတောင်သူ့ကိုကျွန်တော်သွားမပြောသေးဘူးအစကသူ့အစားဝမ်းသာလုံးလို့ချက်ချင်းသွားပြောမလို့ပဲနောက်မှကျွန်တော်တို့ငငယ်တုန်းကကိုရရောက်တဲ့ကလားတယောက်ထီပေါက်လို့ယူသွားတယ်ဆိုတာကြားဘူးတာနဲ့အဖိုးကြီးကိုသွားမပြောသေးပဲခမားစီပြေးလာတာပဲဒါဖြစ်ကျွန်တော်ကအဖိုးကြီးယူမသွားအောင်လုပ်ပေးရမယ်ဆိုပါတော့အဲ့ဒါမှတကယ်ခတ်တဲ့အလုပ်ဖြူအေးလေကိစ္စမရှိပါဘူးကျွန်တော်ကြည့်လို့စမ်းပါမယ်ဟုတ်တယ်ဗျာလှုပ်စမ်းပါအောင်အဖိုးကြီးခမားဆွေမျိုးညာတိရဲလို့ရှိရှာတာမဟုတ်ဘူးဗျထီထိုးတုန်းကကျုပ်အလူအတန်းကလေးလှုပ်ချင်လို့ပါမောင်ရင်ရဲချွေးနေစားတဲ့ကစူဆောင်းပြီးထိုးလိုက်ရတယ်၄900လောက်ဆိုရင်ပဲတော်ပါပြီလို့ပြောရှာတယ်။ကျွန်တော်ကတော့ဟာဘာကြီးစေရနာကတကယ်ဖြူစင်တာပဲ။၄900မကပါဘူး။၄900သိန်းလောက်ကိုရပါလိမ့်မယ်လို့ပြန်ပြောလိုက်မိသေးတယ်။အခုလဲငွေက9သိန်းနီးနီးရမှာမို့ဘိုးကြီးကလည်းသိပ်ပြီးစင်းရတော့မတော်ယူသွားမှစိုးလုံးလို့ပါဗျာ။ခမည်းအလိုရှိသလောက်လဲပြောတာပြောဗျာ။နောက်တော့အဖိုးကြီးကိုကျွန်တော်ကြည့်ပြောပေးပါမယ်။အိုးဒါကအရေးမကြီးပါဘူး။အဖိုးကြီးမတော်ယူသွားရင်သာဒီငွေတွေအားလုံးတတ်တတ်မဲ့အစိုးရဘဏ္ဍာတော်ဖြစ်ကုန်မှာစိုးရတယ်။အေးဗျာစိတ်သာချညနေကြရင်အဖိုးကြီးကိုကျွန်တော်စေးဆိုင်လွှတ်လိုက်ကျွန်တော်အစွမ်းကုန်စူးစမ်းပြီးဆောင်ရွက်ပေးပါမယ်။စိတ်သာချကိုဘသည်ညနေကြရင်သာမမေ့နဲ့ဗျို့။ရန်ကုန်မြို့စကော့ဈေးကြီးဤအနောက်ဘက်လမ်းတစ်လျှောက်မှာလမ်းပြင်နေသဖြင့်လူသွားလူလာမရှိတော့လဲကြောက်ထုတံများဖြင့်စူညံလျက်ရှိတယ်။လမ်းပြင်ရန်အတွက်မာကျောသောကြောက်တုံးကြောက်ခဲကြီးများကိုတူငယ်တစ်ချောင်းစီဖြင့်ထုခွဲနေကြသောယောက်ျားမိန်းမလူရွယ်လူလတ်တစုမှတယောက်နဲ့တယောက်စကားပင်လှမ်း၍မပြောနိုင်ကြရှာပဲတစ်နေ့လုံးမယမနာထုမှရမည်ဖြစ်သောအသပြာငွေသုံးမှုခန့်အတွက်ရှိသမျှအားအင်များကိုစိုက်ထုတ်ခါထုခွဲရိုက်နှက်နေကြရှာလေတယ်ဦးဖိုးမြမှလည်းကြောက်အကွဲအဆကလေးများဆင်သဖြင့်ပွန်ပဲ့နေသောလက်ကြီးနှစ်ဖက်ဖြင့်ကြောက်တုံးများကိုအာသွန်ထုခွဲရင်းကတစ်ချက်တစ်ချက်တွင်ငိုင်းတွေငေးမောနေမိလေတဲ့
nga chwe ne sa re ga su pi tho lai de ngwe ne phaya ta cha ma pi ngwe ga le 300 lao thi mya pao lai yin no alu atang ga le lou lai au ma he di ga chao thu ni cha de khmya re ko le awet ga le ta song si lao bwe pi lu lai au me alon song kong hla 450 po e le ba lao kong kong lu bo ha ji ba be le lu tan a ya yin u sat ga chang toa pi kap pi ya lou yin တရားအထုတ်တော်မယ်လေး900လောက်ဖြစ်ထီပေါက်အောင်မဆတော်မူကြပါအရှင်နှက်ကောင်းနှက်မြတ်များဖေဟာကြေးတော်မျိုးကျွန်တော်မျိုးကြီးလူချင်းတန်းချင်းလုံးလို့ပါဖေဟာလို့ထီပေါက်ရင်အဆရှိသည်ဖြစ်စိတ်ကူးရင်ရင်လက်အုပ်ပင်ချီမိလေတယ်ထိုအခိုက်တွင်ကိုဘသည်ပေါက်လာကဘာကြီးမြဟိုမကိုလန်းကဗမာဆရာဝန်ရဲ့ဆေးတိုက်ကိုသိတယ်မဟုတ်လားဆရာဝန်မောင်တပ်ဖေးဆိုတဲ့ကြေးဆိုင်ပုတ်ကလေးတောင်စေးတိုက်အဝင်ဝမှာဆွဲထားသေးတယ်လေ။ဩမောင်ရင်မလား။မောင်ရင်ဘာပြောတယ်။ဆရာဝန်မောင်တပ်ဖေစေးတိုက်ဟုတ်လား။ဟင်းဘာကြီးမရောက်ဖူးပေမဲ့မြင်မိတယ်လို့တော့ရှိပါရဲ့။ဒါဖြစ်ရင်ဘာကြီးညနေအလုပ်ပြီးတော့သူ့စေးတိုက်ကိုခဏလောက်တွားလိုက်စမ်းပါ။ဘာလို့ဖို့လဲမောင်ရင်။ तू ကချုပ်ကိုမှားလို့လား။ချုပ်မှဒီဆရာဝန်ဆိုတာနဲ့မသိပါပဲ။ဩကိစ္စမရှိပါဘူးဘာကြီး။တွားတာတွားပါ။ဒီနေ့ကစကားဆက်မိကြလို့ဘာကြီးဆင်းရဲတဲ့အကြောင်းပြောပြလို့ဆရာဝန်ကတနာပြီးတနေ့နေ့ဘာကြီးကိုသူ့စီခဏလောက်ဖြစ်ဖြစ်လွတ်လိုက်ပါတဲ့သူကြည့်ရှုခြင်းလို့တဲ့ဘာကြီးကိုထောက်ပံ့ခြင်းလို့တဲ့ညနေကျရင်သာသွားပြအောင်သွားလိုက်နော်ဘာကြီးကဲကဲမောင်ရင်ကတလောက်တောင်သွားစီခြင်းမဲ့သွားရတာပေါ့ဆရာဝန်မောင်တပ်ဖေရဲ့ဆေးတိုက်ဧကန်အတွင်းတွင်အသက်50ကျော်60ခန့်ရှိအဝတ်အစားအနည်းငယ်စုပ်ပြတ်နေသောအဖိုးကြီးတစ်ယောက်နဲ့ရုပ်ရည်တန့်ပြန်သောလူရွယ်တယောက်တို့ညနေချင်းဆိုင်ထိုင်နေကြလေတယ်။အချိန်မှာညနေ9နာရီခန့်ဖြစ်သဖြင့်မကိုလန်းတွင်လူသွားလူလာများဖြင့်စီကားနေလေတယ်။ဘာကြီးနာမည်ဥဖိုးမြမဟုတ်လား။ကိုဘတီကလွတ်လိုက်တယ်ထင်တယ်။ဟုတ်ကဲ့ဆရာဝန်မောင်တပ်ဖေးဆိုတာကောမောင်ရင်ပဲမဟုတ်လား။ကျွန်တော်ပါပဲ။ဘာကြီးအကြောင်းကိုကိုဘတီကပြောပြလို့တနာတာနဲ့ကြိရှုထားခြင်းလို့အခုဘာကြီးကိုလူကိုယ်တိုင်မြင်ရပြန်လဲတဲပြီးကျမ်းမာပုံမပေါ်လို့ကျွန်တော်တော့ဘာကြီးကိုကုသိုလ်ဖြစ်ဆိုသလိုကြည့်ရှုပြရစီဘာကြီးအေးကွယ်သာဓုသာဓုသာဓုဘာကြီးနဲ့မောင်ရင်ဖြစ်ရှေးကရေဆက်ကြောင်မယ်ထင်ရဲ့ဘာကြီးကလည်းမောင်ရုပ်ရည်ကိုမြင်မြင်ချင်းပဲကို့တူရင်သားရင်လို့ဟုတ်ကဲ့ဘာကြီးဝမ်းသာပါတယ်ဒါနဲ့ဘာကြီးမှာလူချင်းတန်းကျင်တဲ့စိတ်သိပ်ပြီးထက်တန်နေတယ်လို့ကိုဘတီကပြောသွားတယ်เออဟုတ်ရဲ့လူချင်းတန်းကျင်လွန်းလို့ငွေကလေး300ပဲရရဆိုပြီးကျုပ်မရှိမဲ့ရှိမဲ့တဲကတော့ထီထိုးလိုက်သေးတယ်အဲ့ဒါပောက်ပါစီဆူတောင်းနေရတာပဲမောင်ရင်ရဲ့ဒါမှပဲဘာကြီးလူနိုင်တန်းနိုင်တော့မှာပဲဒါဖြစ်ဘာကြီး300တွင်မကပဲငွေ1000လောက်ထီပေါက်တယ်ဆိုပါတော့ဘယ်နဲ့လုံးမလဲဘာကြီးတော့1000ပေါက်လဲလှူပစ်လိုက်မှာပဲမောင်ရင်တကယ်လားဘာကြီးဒါဖြစ်1000ဆိုရင်ကောလူပြစ်လိုက်မှာပဲတသိန်းဆိုရင်ကောလူယုံမဲမောင်ရင်ကျုံမှာတော့လူဖို့ကြီးပဲကဲဒါဖြစ်ဘာကြီးအခုအာယာလန်ထီပထမပေါက်လို့ငွေ9,000ရမယ်ဆိုပါတော့ဟာမဖြစ်နိုင်တာမောင်ရင်ရဲ့တကယ်လို့ပေါက်တယ်ထားအောင်ဒီငွေတွေလူယုံပြင်မသုံးတတ်ပါဘူးဒီမှာဘာကြီးကျွန်တော်တကယ်ပြောနေတာဘာကြီးအာယာလန်ထီပထမစုရတယ်ကိုဘတီစီကိုကြီးနန်းလာတယ်ဘာမောင်ရင်ဘာပြောတယ်ကျုပ်အိုင်ယာလန်ထီပထမစုရတယ်ကြာသာမူချိုမဟုတ်တာတွေမပြောစမ်းမှနဲ့မောင်ရင်ရဲ့ကျွန်တော်တကယ်ပြောနေတာဘာကြီးဘာကြီးပထမစုပေါက်လို့အခုငွေ9,000လောက်ရလိမ့်မယ်ဆရာဝန်မောင်တပ်ဖေဟာဥဖိုးမြအားတေချာစွာကြိရှုအကဲခတ်နေလေတယ်အစတွင်အဖိုးကြီးယူများသွားမလားဟုသူစိုးရိမ်မကင်းဖြစ်မိတော့လဲဥဖိုးမြဟာအခြားတာမန်စင်းရဲသားများနဲ့မတူသမာဓိတတိတရားရှိသူဖြစ်ကြောင်းသိရသဖြင့်မောင်တပ်ဖေဟာဥဖိုးမြအားအမှန်အတိုင်းပြောပြလိုက်ခြင်းဖြစ်လေတယ်။နေပါဦးမောင်ရင်ရဲ့ကျုပ်တကယ်ပဲပထမဆုရသလား။တကယ်ပါပါကြီးမနှက်ကရင်ကျွန်တော်ကိုဘတီလာပြောသွားတယ်။ထီပေါက်တယ်လို့ကြားရင်ငွေကလည်း9,000နောင်ဆိုတော့မတော်ပါကြီးစိတ်ချောက်ချားသွားမှစိုးလို့ပါပါကြီး။ကျွန်တော်ဒါကြောင့်ဘာကြီးကိုသွေးဆန်းကြည့်နေတာ။အော်ဒီလိုကိုဒီလောက်ငွေမပြောနဲ့လဲကိုးစည်းနဲ့ယရနာအပြည့်ကြီးရတော့ဘာကြီးမတုံ့လောက်ပါဘူးမောင်ရင်
ဘာကြီးအသက်ကြီးပြီပစ္စည်းရှိရင်လှူတန်းပြီတရားအားထုတ်ဖို့အရွယ်ရောက်နေပြီအေးတခုတော့ရှိရဲ့ဒီအသက်ဒီအရွယ်ထိတခါမှကြာကြာနာနာကြေကြေနက်နက်ကြီးမလှူခဲ့ဘူးသေးလို့အခုလိုထိပေါက်တယ်ဆိုရင်တော့လှူချင်တာတွေအများကြီးလှူရအောင်မှာမို့ဝမ်းတော့အတော်သားရဲ့ကဲမောင်ရင်ချုပ်သာတကယ်ပထမဆုံးပေါက်တာဖြစ်ချုပ်ကိုကြည့်ရှုထားကြပါလေဆိုတဲ့မောင်ရင်ကျေးဇူးကိုဆက်တဲ့အနေနဲ့ကျုပ်ရတဲ့စုတဲကမောင်ရင်ကိုတဝက်ပေးလိုက်မယ်။ဘာကြီးဘာပြောတယ်ဘာကြီးကျွန်တော်ကိုဘာကြီးပေါက်တဲ့အထဲကတဝက်ပေးမယ်ဟုတ်လားဘာကြီးဟင်အဟုတ်ပေါ့မောင်ရင်ဘာကြီးခလေးစကားမပြောတတ်ပါဘူး။ဘာကြီးမကြည်စားပါနဲ့ဗျာ။တကယ်ပါမောင်ရင်ကျုပ်ဒီငွေကိုအသုံးမချတတ်ပါဘူး။ဒါပေမဲ့စင်းရဲသားလူမမာတွေကိုစေဘွားကမယူပဲကုသိုလ်ဖြစ်ကုသပါမယ်ဆိုတဲ့ဂတိတစ်ခုတော့မောင်ရင်ထားရလိမ့်မယ်မောင်ရင်ဟာသူများအသက်ကိုကယ်တင်နေတဲ့ဆရာဝန်တယောက်မို့ကျုပ်ပေးတဲ့ငွေနဲ့စေဝါစီမံဖော်ဆက်ပြီးကုရင်ကျုပ်ကိုယ်တိုင်ကုတယ်လို့ပေါ့မောင်ရင်ဒါကြောင့်ကျုပ်သာတကယ်ပထမဆုံးရတာဖြစ်မောင်ရင်တဝက်ပေါ့ဒါဖြစ်ဘာကြီးရတဲ့တဲကတဝက်ကျွန်တော်ကိုပေးမယ်ဆိုတဲ့အကြောင်းစာချုပ်ပြီးလက်မှတ်ထိုးရဲပါမလားမောင်ရင်နဲ့ခတ်ရန်ကောကျုပ်ကိုယ်တော်မယုံပြန်မှုမှတ်တယ်ကဲယူခဲ့မောင်စာချုပ်မောင်သက်ဖေဟာမိမိစာရေးစပွဲအန်တဖတ်တွင်ရှိစာချုပ်ပုံစံများမှတစ်ခုကိုဆွဲထုတ်ခါဥဖိုးမြသည်မိမိအိုင်ယာလန်တီပထမပေါက်သည့်စုငွေများထဲမှတဝက်တိတိကိုဆရာဝန်မောင်သက်ဖေအားပေးရန်သဘောတူလက်မှတ်ထိုးကြောင်းအဆရှိသည့်ဖြင့်စီကာပတ်ကုံးရေး၍ဥဖိုးမြအားလက်မှတ်ထိုးရန်လှမ်းပေးလိုက်လေတယ်အဖိုးကြီးတကယ်ထိုးရဲ့ပါမလားလို့လဲစိတ်တွင်စနောက်စနင်းဖြစ်ခါတေးချစွာကြည်နေမိလေတယ်။ဥဖိုးမြဟာစာရွက်ကိုလှမ်းယူကာစာချုပ်ဤအောက်တနေရာတွင်မောင်တက်ဖေဤဖောင်တိန်မှင်တံဖြစ်ပင်လက်မှတ်ရေးထိုးလိုက်လေတယ်။ဟာဘာကြီးတကယ်ထိုးပါလားဟုမယုံနိုင်တဲ့မျက်နှာသားဖြင့်စာရွက်ကိုသေးသေးချာချာငုံ၍ကြည်ကာမျက်လုံးများကိုလက်ချောင်းများဖြင့်အတင်းဖြဲ၍စာချုပ်စာရွက်ကိုမျက်နှာနားသို့ကတ်ထားလေတယ်။တပ်ဖေကွာနော်တပ်ဖေဒီမလေးတပ်ဖေတထဲဖြစ်ပြီဗျတထဲကလေးမောင်တပ်ဖေကိုကြည်လှဲ့ကြကုန်ရှုလှဲ့ကြကုန်ဟုအော်ဟစ်ခါမောင်တပ်ဖေသည်ဈေးဆိုင်တွင်မှလမ်းမဘက်သို့ခုံပေါက်၍ထွက်သွားလေတယ်လက်တစ်ဖက်တွင်စာချုပ်ကိုကင်၍လက်တစ်ဖက်တွင်လုံချီစကိုကင်ကကျွန်တော်မောင်တပ်ဖေတထဲကလေးမောင်တပ်ဖေအလိုပြဝန်ပလွေနှံပြီဆုပ်ရဲတောမြင့်ချားနဲ့ရေညောင်းကောင်ဟဲ့ဟဲ့ဟိုဟိုခိုလိုဟုထင်ရတွေကိုအော်ဟစ်ပြောဆိုပြီးလင်ဆေးတိုက်တွင်သို့ကစုံပေါက်ခါဝင်လာပြန်တယ်ဆေးတိုက်အပေါက်ဝရင်ရက်ခါအောင်မမင်းဖြစ်ရလေသည့်ကံကြုံပြန်ကထုံးဟန်ကြောက်စရာဟန်မြောက်မတဒံဟူသောသချင်းကိုဟစ်အော်တီဆိုကချုံးပွဲချ၍ငိုပြန်လေတယ်ငိုရာမှတဖန်ဟာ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 ဝါလာလာလာဟုလက်ခုပ်လက်ဝါးတီးကအာရပါရရေပြန်နေဆေးတိုက်အတွင်းရှိဆေးပလင်းများကိုကင်ပေါက်ရိုက်ခွဲကဆေးတစ်တာဘီရိုမှန်တကားများကိုလည်းလက်သီးနှင့်ရှောက်၍ထိုးသဖြင့်လက်နှစ်ဖက်မှာသွေးချင်းချင်းယိုစီးနေလေတယ်လက်မှကျစီးနေသောသွေးများကိုရှာနှင့်ရက်ခါအိုင်ဆေးတို့ဘိုင်လေးတို့သွေးတောက်ဆိုတာကျုပ်ပေါ်ဗျဟုအတန်ကုန်ဟစ်အော်ကလမ်းမဘက်သို့ထွက်ပြေးလေတယ်လမ်းမလေကောင်တွင်လုံကြီးကိုခွင်းလုံးချွတ်၍လေးဘက်ထောက်ခါခွေးကဲ့သို့ဥပြန်လေတယ်ပြီးလျင်ဆေးကန်းနှင့်သို့ရုတ်တရက်ပြေးဝင်ကစပွဲပေါ်တွင်တင်ပလင်ခွေထိုင်၍မျက်တောင်မခတ်မလုံမရှက်တွေ့တွေ့ကြီးကြည့်ပြန်လေတယ်တဖန်လက်ထဲတွင်ကင်ထားသောစာချုပ်ကိုသေးသေးချာချာကြည့်ကအစိမ့်စိမ့်အမွှာမွှာဖြစ်အောင်ဆွဲဆုပ်၍ဗဇက်တွင်းသို့လုံထွေးပြစ်သွင်းပြီးလျင်ဝါးစားနေပြန်တယ်မောင်တပ်ဖေမှာမိမိကိုကိုမှမိမိတတိမရနိုင်သေးတောက်ကျူးပမာစိတ်ထင်ရကိုမရှက်မကြောက်ပြုကျင့်နေလေတော့တယ်ဆေးဆိုင်ရှိတွင်ဆရာဝန်မောင်တပ်ဖေဤဖြစ်ပုံကိုရင်ထုမနာဖြစ်ခါစုတ်တတ်တတ်နှင့်ကြည့်ရှုနေကြသောလူလူကြီးမှာပန်းချံအငိမ့်ပွဲပြိသက်တမျစီကားလှပေတယ်အတန်ကြာလင်မကိုလန်းပလိတ်ဌာနမှဂေါ်ယာစာတင်တယောက်နှင့်ပလိတ်နှစ်ယောက်တို့ဟာဆေးဆိုင်အတွင်းသို့ဝင်လာကပစိုးမပါဗလာကိုထီးဖြစ်နေသော
เสียงว่าหมาตัดพี่อาแล้วนับพักกูปุ้ยแล้วเที่ยงค่ะสวยขอตัวจ่าลีเลยหมาตัดพี่มาก็งูไล่เชลัยก็ไล่คงไล่เนี่ยไปเลี้ยงอีแล้วด้วยอยู่ใจค่ะป้าตัวชาลีเลยอุปโภคมีอะไรเพียบๆปองอารมณ์สมาไม่มีเสียงหมาด้วยไม่พี่ค่ะเนี่ยสันหลงหลาตัดพี่ไม่ยอมจีนัยตะเกิดตัวอ่านอ่านติงก้าด้วยวิจิตรเนี่ยพี่มาชอบที่อยากตัดที่ยาก้า ลูดูจีก็อาจจะโตไวๆก็บาดที่เสียตัวอันเลี้ยงเนี่ยทว่าแค่เลยทีมองล่าจีถ้าเกิดโตจังได้ยามาอาจจะจีมาจีมูปิโลต์ก็วิ่งตัวไปเหมือนเสียอู่เอ๋มาอีปัตมาสูพีชิมยังเจนขยันดีส่วนชอบยองอีนี่จะมาจังแต่ยันนี่ถ้าสาวมองล่าสุดคนนี้ยันนี่ยาร์เองที่ว่าไม่หาเอกันน่ะวันนู้นเสียสายมีหู เจ้าหน้าที่เอากะเทียนเจ้าไปดีในยันนี่เจ้าเองได้ตัวบาร์เลยอีเจเจมาเป่าอย่าโตโตเป่าเลยกิสามาชิฮูชีทาดีในยันสาตุยาดีในยาตะกาชูเชล่าอีตะกาฮูด้วยมีอีตรงยันนี่อพยานาเกี่ยลาฮูโตอเมม่าอีตะกะโตเจ้าหน่วยอธิบดีจะมีเป่าตีฮูโกกลักกะเปียวบาร์ดีเลยยันนี่ เมื่อหมดดาวูมาก้าจูลาโตเจ้าเสียงไม่ต้องพากันทำมาไม่อยากบาดีอาจจะเสียงด้วยมาวันเก่งยูเรลิกเฮียงอายันนี่ยันนี่ด้วยเอียบประตูตัวมีหูใครเนี่ยทักเข้าบาดีน้ำมาใครบ้าหูโตอาจจะจ้าลายอยู่อันยันตัวเชิดเงยอดีชาวยันนี่ประตูวิสาเต็งกันบาสีมายาบยาหูโตตามยันทุ่นเนี่ย ยี่เดียมยาจ่ายดีสงสารจี้ยาเนี่ยนับผิวเสียมาจะอู้ก้ากูกูอาจารย์และชาปีนี่ที่หูตียาอีคนนี้เนี่ยกูก็เลยเดียวแล้วกันปวากรีรีกูรันเวมากกว่าแล้วนั่นเมโกกูว่าตากูเจ็บไปเลยถ้ามากกว่าแล้วสิกาจาระกว่าหูจ้าเนี่ยไปดีเชียนเนี่ยอาการนั่นเป็นนั่นสัตว์ตัวหนึ่งฉันเสียเดียวเนี่ยมาสาวกูก็ลาเรียอา อิงก็เลยรู้เต็มเลยดีเสียงมันพี่ตัวล็อกกาจีบาร์ดก้ากูยันนี่มากกว่าละทีชอบบาร์ดีชอบดีกูรู้ได้ใจดีจะนอนดีรู้พี่บาร์ดีทุกเจ้ามากกว่าละกูจะนอนใจบาร์ดีหูอาจารย์เนี่ยก็คงมองเห็นยีทาร์ดีล็อกจีอยู่ในเสียรีและเชฟเบหูด้วยมีอีเสียนี่เรียลิโอกล้าคันเนรีไปสกอบยานีบาร์ดีสัตย์ยันนี่ ฮิสทรีโก้พม่าลูเน่ฟามลียามาพิลูมาเต็นท์ทับผู้พิอาหูอุบะซาเอาตันเจ้าหน้าที่เอากับยอบาดีอามีวันเรื่อมาเอ็งเลยสกับยอยู่ทว่าลาตาลาหูตาไม่ไล่เชนอีสันเนียเน่จะนอนสามีเวพีกันนี่จะนายเล่ามามากับปีจีระอามันนั่นเสียยาเลยแต่เนี่ยลงใจเปล่าเล่ายาไม่สุราอาชูอัดแต่งตัวจีแต่ลาเล่าตาจูซาลายเอง เสียเรื่องอันมันมาเปิดดูแต่รักลีปุ่นี่ยาเอาไม่หูแต่เงี้ยเจ้าก็ย่อยอีมีอะไรตัวจอดูโก้สัญญาก็อเป็นเจ้าจะคุยทัดได้อะตัวโปรเฟสเซอร์มาขันเด็ดดีโก้มาตีสัตว์ตัวยันนี่เนี่ยแต่ยีนูทายอินตาตัวยาอะขันนั่นเป็นกลุ่มละมาพยายามไหนมีเลนีบาดีซาจูซาลาดีหูชิมมี่เซเซบูกว่าหูโตอะตันปอลาบาดี สิ่งเหล่านี้จะน้องสามีเวชงมาบุมาเจ้าผู้บ่าเชื่อกับเอฟดีจะมาบุเวสู้ยังได้หูก็กลัวกับพี่บ่าดีไม่จะดูรอดล้วนสุดาตามอยู่เป็นพี่เลยมีสังเกตเนี่ยเฮ้ยอังกฤษเนี่ยพามิสโกที่ลูมิสลูกพี่มาพี่บ่าเนี่ยกว่าหูก็กลัวกับพี่บ่าดีจะน้องจ่ายดีมาเอากว่าพี่บ่าวิดาวสักชาวเนี่ย เป้าเหล่าเชียบยาลุมาการที่ข้าวิมันมาติดตัวเรก้าเสียใจเล่าในที่กูจุยอาตเพ่เสียเพียงมีอีหกบาดีโปรเฟสซ่ากลัวมาพม่าสามัตบ้าสักคนในยันนี่อพอดมาชูชูเป้าชาดันเจ้าเอียมาโนลาบาดีสักเชียนนี่กบาดีดีลงในเวอแอฟริกาใต้มาพม่าพีอีเอาเตเรลูกาจานีดีทูเจ้า พม่าเรียงเงยจ่าเลยแอฟริกาใต้ชาวเลมีล้อหูชาชาเพื่อเพื่อเส้นรามีอีสกุยันนี่
เอซีอาคุยน่ายาวขานี่เรื่องยามยามเช้าเย่ยามยามคุยเลยสิ่งต่อตั้งยังเจ้ากูกลับละอาอาจารย์ยังงูไม่จีอามาตรวจสอบใจมีเนื้อตาลาบยาหูพี่บาดีอามีอามยังจีบาบีนั่นเสียเนี่ยสูญญาลาดอจักตัวเมียมีอีจังงูมาขานายเว่อาขานนั่นเป็นลิมานั่นเป็นตงตุยังยาบาดีตัวรู้อาตันมาจ่ายยาเปียโนเลยล้วนทะลุลุนั่นสัตย์เนี่ย ฉันเนี่ยตั้มการเรียนอุบาลเรียนอีเตียบเวชีดีเอียนเนี่ยเป็นแต่สกายลูกเปล่าลูมาสีนั่นสันเนี่ยเนี่ยเจ้าหน้าที่ตัวตัดเตียนเนี่ยตั้มหูพี่บาดีบางคนดูเลหูไม่จีอาคนดูอยู่ลมหูพูบีเอ็นดามาต้องเนี่ยสั่งเล่นลาลูตัดเตียนเนี่ยอุบาสาเอาจันลูพี่ราหูพี่อีกันกังลูอัตเทมจีมีนั่นสันต้องยันเนี่ย อาจารย์เอกเสียงคงหนุ่ยคุยเลยอดีมองเนี่ยพยันท่าตัวจังไม่เคลียร์มีท่าพี่ใจยาอีแต่ก็ตัวเจ้าหน้าจีรุ่นอีมีอาชีพตีตัวมีอะไรสิ่งเดียวอีจะก้าวด้วยมีอีนั่นสิ่งเลยเนี่ยไปเจ้าลาบีพี่เวียนอยู่เรื่มทวนนัยเอียกำมังอยู่กูนับเป็นเหล่าชาวปีเลยเจ้าทำเองกูไปก้าวสายอดีนั่นสิ่งอะไรเนี่ยจีรุ่นกูอุลีทองทันเว คิดแต่อันนั้นทาวดีแต่ท่องต้องอยากจะคู่กับสาวีฉันน่าสุราอ่ะป้องใจยากงมีหูโตแต่เช่นอีเสียบีนไม่เจ้าลามาดีนั่นสักเช้าเย็นนี้มีคำยาเวลามีจิตตานี้ดีเจริญเปลี่ยนนี้ดีเจนุ่มมากงเกตุอะไรเลยใจวิญญาณดีจีนุ่มไปกังลาบาบีจังเวนั่นสังอาจจะปูปีว่าคำยาหูฉันเอาพม่าจะโตจังหูเวมาเย ไม่ทันจ้าไล่บาดีนั่นสักคนเนี่ยนี่อุบาสาเอาจังยามาซาอาจารย์จะคุยเรื่องเส้นโลโลเป็นมากกว่าละกาปัทมาสองคนเนี่ยทายวีตู้น้องมากูกว่าละกาทายดีกูฉันนี่มาตัดทามีบาดีมาคุยไหนมาคุยยัดเดือดสุราทำอยู่เป็นเทมาเยหูด้วยมีอีนั่นสักเชียนนี่อาจารย์กูสอดสีสีตัวเวดูที่ยาคนเนี่ยทายมาดี ตัวกลีรวยอีอัจฉริยะนี่น่าจะมาต้องละมาไม่ถึงขั้นชีวิตจู่มากูนี่จู่ตาตาสีดีกูจุยอาบาดีถ้ามาช่วยได้อีสิน่าสักกูยันนี่เจ้าสาวใดตัวตัวเวสงสารจี้อาเอียสาวมาเว้นสามยาเวทว่าสามเนี่ยเจ้าทัวเว้นสามยาเรื่องเลยจะวิ่งกันเถอะเจ้าเนี่ยก็ไปต่อสามมาปูมยาดีหูตียาอีต้องเสียยันนี่อาจารย์เนี่ย ลุงอาเซ่เล่าชีวิตเจ้าขอใจทุ่มเดียร์อาจารย์คนนั้นเสียจ้าเล่าใจยาดีเจ้าหนุ่ยอินฟิซิเวนแมนนี่เลยชีบากล่าหูด้วยมีดีต้องสัตย์ยันนี่มีกงนี่วิฉันก็จะกระโดดหนึ่งอาเซ่แต่ทางกูอยากนั่งเสกคนนั้นเสียซาซามาเสียมองล่าจีตาเร่ที่อยู่สุดเลยเจ้าอย่างนี้ช่วยชูพยองอีนี่เสียมาดันสุดเลยเจ้าอย่างลิมยาที่นี่มาเว็บปิโซมาวิ